ອ່ອມຂຽດໃສ່ຜັກສາລະພັດຜັກ ມາຈ້ະ ແຕ່ງຢູ່ແຕ່ງກິນຍາມແລງ. ລູກໂດດກໍໃສ່ຫຼາຍໆໂລດ ເພາະວ່າອ່ອມບໍ່ໄດ້ໃສ່ພິກຫຼາຍ. ໂອ້ ມັນບໍ່ຫຼາຍໂພດບໍ່ ຜັກເຮົານີ້ ແມ່ວ່າຊິໃສ່ດອກຫອມ ມັນຊິໄດ້ໃສ່ບໍ່ນີ້? ຄືຈະບໍ່ໄດ້ໃສ່ດອກຫອມນີ້ລະ ເພາະວ່າຜັກຫຼາຍຊະເຫຼືອເກີນ. ອ່ອມລວມມິດມື້ນີ້ພີ່ນ້ອງ ທັງຂຽດ ທັງປູ ທັງຫອຍໃສ່ນຳກັນ. ໂອ້ ຜັກບົ່ວ ຜັກທຽມ ຜັກຊີ. ປ້າບົວກໍຊິຕົບທ້າຍດ້ວຍອັນນີ້. ໂອ້ຍ ດອກຫອມຄືຊິບໍ່ໄດ້ໃສ່ນີ້ ຕຽມດອກຫອມມາໄວ້ວ່າຊິໃສ່ ຢ້ານບໍ່ໄດ້ໃສ່ຢູ່. ຊິໃສ່ຜັກດັງຂົມພີ່ນ້ອງເອີຍ ໂພດວ່າງາມ. ປ້າບົວໃສ່ເບິ່ງ ປ້າບົວໄປເອົາ ແຕ່ວ່າໃສ່ໜ້ອຍດຽວ. ປ້າບົວອອນຊອນຄວາມງາມຂອງເພິ່ນເບິ່ງແດ່ ພີ່ນ້ອງເຫັນນຳບໍ່ ເບິ່ງແດ່ພຸ້ນ ເຕັມຖົງໜຶ່ງ ງາມແທ້ງາມວ່າ. ຜັກດັງຂົມ ໜ້ານີ້ໜ້າຜັກດັງຂົມພີ່ນ້ອງເອີຍ ງາມ. ເອົາມາໄວ້. ໂອ້ ໂພດແລ້ວພີ່ນ້ອງ ໂພດແລ້ວ. ອ່ອມ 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 ສາລະພັດອ່ອມ ນີ້ ອ່ອມຂຽດ ອ່ອມປູ ພຸ້ນພີ່ນ້ອງ. ໃສ່ຂຽດໃສ່ປູລົງຈົນນ້ຳແຫ້ງແລ້ວ ສອງລອບແລ້ວ ຈັ່ງຊິໃສ່ຜັກນີ້. ວ້າວ ໃຫ້ເພິ່ນນັ້ນຕົບທ້າຍແລ້ວ ປ້າບົວຈັ່ງຊິເອົາຜັກອັນດັງຂົມໃສ່ພີ່ນ້ອງ ມັນຈັ່ງບໍ່ເປື່ອຍແຮງ. ໃຫ້ຊຸມນີ້ສຸກກ່ອນ. ສະບາຍດີຍາມຄ່ຳຈ້າ ສະບາຍດີເບິດສູ່ຜູ້ສູ່ຄົນພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບົວຄືເກົ່າຄືເດີມ. ມາແຕ່ງຢູ່ຄົວກິນອີກແລ້ວຈ້າ. ນີ້ຂອງມັກນ້ອງບອຍເລີຍໄດ໋ນີ້ນະ ອ່ອມໃສ່ປູນີ້ນະ. ນ້ອງບອຍມັກກິນປູ ເວລາອ່ອມນະ ເພິ່ນແກະກິນຄອບໆໆໆຂອງເພິ່ນໂລດແລ້ວນີ້. ອາຫານໂປດນ້ອງບອຍເລີຍນະນີ້ ອ່ອມປູນີ້ພີ່ນ້ອງ. ກິນອາຫານຕາມລະດູການກໍຊິປະມານນີ້ແຫຼະເນາະພີ່ນ້ອງເນາະ. ອ່ອມກົບ ອ່ອມຂຽດ ໃສ່ຜັກໃນສວນທີ່ປູກໄວ້ເນາະ ນີ້. ໂອ້ ເກືອບເຕັມໝໍ້ ບໍ່ແມ່ນຊິໄດ້ກິນຮອດມື້ເຊົ້າພຸ້ນບໍ່ນີ້? ລຸງພອນຍັງບໍ່ຂຶ້ນມາແຕ່ສວນຢູ່ ພໍດີແຫຼະ ແຕ່ງກິນຖ້າລາວ. ພີ່ນ້ອງ ບົວຕູ້ເອົາຢູ່ ເນັ້ນຜັກຫັ້ນແຫຼະ. ກົບຂຽດກະ ຂຽດນ້ອຍທີ່ປ້າບົວໄປຄົວມື້ນີ້ແຫຼະພີ່ນ້ອງນີ້ ເປື່ອຍເບິດເລີຍ ຈົນບໍ່ເຫຼືອຄວາມເປັນຂຽດແລ້ວ ເປື່ອຍເບິດແລ້ວຈ້າ. ກິນນ້ຳເພິ່ນ ກິນນ້ຳນົວເອົາເນາະພີ່ນ້ອງ. ນີ້ຫອຍ ໃສ່ຫອຍນຳຈ້າ. ໂອ້ ໃສ່ແນວລະເລັກແນວລະໜ້ອຍ ແລ້ວເພິ່ນກໍອະລ່ອຍເອງເນາະພີ່ນ້ອງ. ວ້າວ ສ່ວນນ້ອງບິກກິນຫຍັງ ນ້ອງບິກນະ? ຊິມກ່ອນ ຊິມລົດຊາດເພິ່ນກ່ອນ. ປຸງບາດດຽວຜ່ານເລີຍ ປຸງບາດດຽວຜ່ານເລີຍພີ່ນ້ອງ ຄວາມແຊບ. ເອົານາງເອກລົງກ່ອນ ຂົມອຳລຳໂລດແຫຼະບາດນີ້ພີ່ນ້ອງ. ປ້າບົວຕັດອອກ ເພິ່ນເປັນພື້ນບັກໃຫຍ່ ບັກໃຫຍ່. ປ້າບົວມາ ປ້າບົວກໍຕັດເອົາແຕ່ກິ່ງ ແຕ່ອັນນັ້ນເພິ່ນ ຍອດອ່ອນເພິ່ນ ບໍ່ໄດ້ໃສ່ເບິດພື້ນເບິດດ່າງ ເປັນດ່າງເປັນພື້ນບັກໃຫຍ່ ບັກໃຫຍ່. ຄວາມງາມຂອງເພິ່ນນະ ຜັກດັງຂົມນີ້ ກິ່ນເພິ່ນກໍຊິຂຶ້ນມາໂລດໄດ໋. ຮຽບຮ້ອຍພີ່ນ້ອງ ຮຽບຮ້ອຍ. ໃສ່ໂດນຫຼາຍກໍບໍ່ໄດ້ ມັນຂົມ. ໃສ່ລົງໄປແລ້ວພໍໂລດ ຈັ່ງບໍ່ຂົມແຮງ ລຸງພອນວ່າ. ມາ ຮຽບຮ້ອຍແລ້ວຈ້າພີ່ນ້ອງ. ລໍລຸງພອນຂຶ້ນມາແຕ່ສວນກໍກິນເລີຍ. ໂອເຄລູກ. ມາພີ່ນ້ອງ ພ້ອມກິນ. ມາເດີຈ້າ. ກູຈະຂຶ້ນທາງໃດຍາມແມ່ສູ ສອງພໍ່ລູກນະ ຫຍັບໄປ ຫຍັບໄປ. ພີ່ວິວມາພີ່. ກໍໄດ້ ໄປ ໄປອັນນັ້ນກໍ ມາພີ່ນ້ອງ ມາ ມາຈ້າ ມາ ປ້າລຸງ ສົດຮ້ອນໆ ຖ້ວຍໃຫຍ່ ແຊບເດີມື້ນີ້ ສະບາຍດີ ໄດ້ຜັກຂີ້ຂົມນຳບໍ່? ໄດ້ຜັກຂີ້ຂົມ ຂົມຈ້ອຍໂລດ. ມັນສົ້ມໄປແຖວໄຮ່ນາ ມັນກຳລັງມີ ມັນສົ້ມເລີຍເນາະ ມັນຂຶ້ນ ຜັກດັງສົ້ມມັນບໍ່ຂົມ ຕ້ອງໃສ່ຜັກດັງຂົມເນາະພີ່ນ້ອງ ມັນຈັ່ງຂົມອຳລຳອຳລຳ. ນັ່ງໃໝ່ກ່ອນ ນີ້ ໜາ ຈັບໄປເຂົ້າກິນເນາະ ກະມັດມາແລ້ວ ເຂົ້າເຢັນ. ແກງກະປູນ້ອຍເນາະ ນີ້ກະປູເຖົ້າ ລູກໂດດ ມາຈາກບ້ານໂດດ ຂອງໂດດ ພໍ່ໂດດແລ້ວນີ້ ພໍ່ໂດດກັບແມ່ໂດດ ໂດດແລ່ນລົງໄປຈັກ ແຊບ. ຄົນຈົນເມືອແຕກກະປູ ອ້ອມລວມມິດມື້ນີ້ພີ່ນ້ອງ ແຊບຄັກ ມັນໂດດອີ່ຫຼີຕົວນີ້ ພິກ ຫອຍມັນນະ ຫອຍມັນຄວນນະ ຫຼາຍເຕີບແລ້ວ ຄວນມັນນະ. ແຊບ ມັນດຳຈັງເລີຍ ມັນຕຸກດຳ ໄປຫາກົວຫອຍຕ້ອງໄດ້ແລ້ວເນາະ ຈັກແຫຼະ ບໍ່ເຄີຍກົວເລີຍ ບໍ່ຮູ້ຈັກບ່ອນກົວ ແຖວໜອງນ້ຳສະແພງນີ້ເດ້ຈ້ະ ບໍ່ມີ ບໍ່ມີ ບໍ່ມີບໍ່? ເຂົ້າໜອງບົວນັ້ນກໍມີເດ້ໜອງ ມັນໂພດ ມັນໂພດ ມັນຫົກ ມັນໂພດ ມັນຍັງຢູ່ຕົ້ນບວບ ມັນບໍ່ຄັກດອກ ມັນຍັງມີໝ່ອງໂຕະເນາະ ໜອງແຫ້ງເບິດນະ ໜອງແຫ້ງບໍ່ມີບໍ່? ໜອງໃຜ? ໜອງປາຜາຍ ຂ້າງໜ້າເຂົາເອີ້ນຕິ ບໍ່ມີ ບໍ່ມີໜອງແລ້ວ ໜອງນ້ຳເລິກພຸ້ນແຫຼະ ເຮັດນາເບິດບໍ່? ກົວບໍ່ເປັນ ບໍ່ເຄີຍກົວແລ້ວບໍ່ຈັກບ່ອນເພິ່ນຢູ່ ຫອຍກໍ ກົວຫັ້ນເລີຍເຮົາໜອງ ຜັກເປື່ອຍເບິດ ປາໄວ້ທັງພຸ້ນ ໂອ້ຍ ເຮົາເຢັນ ປັ້ນເດັກໄດ້ເນາະ ເອົາໄປເຂົ້າໃໝ່. ເອົາບໍ່ລູກ ແຊບແນ່ ກິນແຕ່ນ້ຳແຫ້ງ ເອົາປູມາ ຜັກອັນນັ້ນນະ ນ້ຳຂຽດ ຜັກຂາຂຽດທີ່ເຂົາວ່າແຊບໄດ໋ ລົດຊາດຈະອອກຫວານໆຈັກໜ້ອຍເລີຍ ຜັກຫຍັງ? ຜັກຂາຂຽດ ໂຕລ່າມມັນຂີ້ດິນເດ້ ໃບຍາວໆນັ້ນ ບໍ່ຈັກ ໂຕລ່າມຂຽວໆນະ ຕ້ອງເຫັນທຸກຄົນເນາະ ອື່ນໆໄປກ່ອນ ບໍ່ເຄີຍກິນແລ້ວບໍ່ຮູ້ ມັນອອກຫວານໆເດ້ ວ່າມັນມີບໍ່? ນີ້ເຮີ້ຍ ມັນປູກໍໄດ້ ນ້ຳມັນປູໄດ້ຈັ່ງເຫຼືອງເຕີມ ມັນຢູ່ໃນ ຫອມ ແກະດອກ ແກະອັນ ອັນຂວດ ມັນ ໂອ້ຍ ກິນຍາກ ມັນເພິ່ນ ຫອມຫອຍໆ ມື້ນີ້ງຽບສະຫງັດຊະເຫຼືອເກີນ ຕຶງ ສະບາຍຫູບໍ່? ຄືງຽບແທ້ບາດນີ້ ອາບນ້ຳເຮົາກໍຈະນອນ ຜິດປົກກະຕິໄປຈັກ ໄດ້ກິນເຂົ້າແລ້ວ ລຸງພອນຊິລົງໄປຕອກມັນຊ້ອນເບິ່ງເນາະ ຊິເຂົ້າຢູ່ບໍ່ຈັກ ມັນຈະນຳ ຊິຕ້ອງລົງໄປລອງ ເບິ່ງ ເຫັນຢູ່ແລ້ວ ເຫັນຢູ່ ແຕ່ເກົ່າສະຫງັດອັນນີ້ນະ ຫ້ວຍ ເກັບມັນບໍ່ທັນແຫຼະ. ຫ້ອງສວຍໃນສວນ ແມງຊ້ອນນັ້ນແລ້ວ ເຮັດເຄື່ອງປູກຫັ້ນນະ ຈັ່ງວ່າມັນບໍ່ງາມຢູ່ດຽວນີ້ນະ ມັນຈັ່ງລະຮາກມັນ ມັນດຸດ ມັນດູດກຸ້ນໄປເບິດແຫຼະ ຮາກເຄື່ອງປູມັນຂາດໝົດແຫຼະ. ຕີນອ່ອນນອກໜ້ອຍຢູ່. ເພິ່ນກິນໄສ້ເດືອນ ແມງຈີຊອນ ມັນດູດກິນໄສ້ເດືອນ ອາຫານລົງໄປໝໍ້ໃສ່ເບັດ ກິນໄປໝົດ. ບໍ່ຖືກຫຼັກແລ້ວພີ່ນ້ອງ ແມງຊອນຫຼາຍນີ້ ປູກເຄື່ອງປູກນະ ໄປຍົກລ່ອງຄືລຸງພອນນີ້ບໍ່ໄດ້ເລື່ອງແລ້ວ ຖືກທາດແມງຊອນ. ເພິ່ນຢູ່ນະຄູເດ້. ເຮົາຕ້ອງໄຖດິນປູກນະ ຕ້ອງເຮັດເປັນຂະໜານ ເຮັດເປັນຮ່ອງ ປູກໃສ່ຮ່ອງ. ທົດລອງເບິ່ງເນາະພີ່ນ້ອງ ປີໜ້າຮູ້ຈັກແລ້ວບໍ່? ຍ່ອມມີບົດຮຽນ ນະ ກ້ວຍຢ່າແລ້ວ ກ້ວຍນະ ບໍ່ໝົດຈ້ະ ໄປອາບນ້ຳນະ. ໂອ້ ມັນຈະງານມັນອາບນ້ຳບໍ່? ປູກຫຼາກໄປເນາະ. ໄປເບິ່ງຂອງແມ່ອ່ອນ ຂອງແມ່ນ້ອງໂຈ້ ຂອງລາວບໍ່ໄດ້ມີແມງຊອນ ມັນຫຸ້ມມາຢູ່ສວນປ້າບົວເບິດ ແມງຊອນລະແວກນີ້. ລົງໄປເອົາໄປກວາດຂາຍ. ໝາກຖົ່ວລາວປູກນຳຫຼັງຊິງາມກວ່າອີກເດ້. ໄປເບິ່ງ ນຳຂີ້ດິນເດ້ ນຳຄັນນານະ ຢຽບນຳ ມ່ວມເບືອບເບືອບນີ້. ໝາກຖົ່ວແມ່ນ້ອງໂຊກນະ ປູກນຳຫຼັງປ້າບົວ ຊິຂຶ້ນງາມກວ່າແຫຼະ. ໝ່ອງເຂົາເຄີຍປູກແນ່ ແລ້ວປູກເປັນຮາງ ແລ້ວບໍ່ໄດ້ປູກເປັນພູ ອັນນັ້ນໝ່ອງເຂົາເຄີຍປູກແນ່ ຄືກັນແລ້ວ ກຳລັງຊິງາມຄືກັນຫັ້ນແຫຼະ ມີແຕ່ແນວເຮັດພີ່ນ້ອງ ແມງຊອນຍັງບໍ່ອັນຕະລາຍປານໃດ ມັນສີ່ຂາທີ່ມາເຮັດປຶດ ງົວຮ້ອຍເສົາເລີຍ ກະລຳດອກ ທາງທີ່ຕົ້ນ ງົວໃຫຍ່ມັນກິນຢູ່ໝົດ ກະຢາຍຈ້ອຍໆ ກຳລັງຫໍ່ ກຳລັງເປັນຫົວຂາວໆ ຄືເປັນດອກ. ຄຸນພໍ່ກໍປາກບໍ່ໄດ້ ໄອບໍ່ດັງເລີຍ ຊິຮ້າຍກໍຮ້າຍບໍ່ໄດ້ ລູກຊາຍເຈົ້າຂອງເຮັດ ພີ່ນ້ອງເອີຍ. ເພິ່ນໄປຫຼິ້ນວ່າວແລ້ວບໍ່ມັດໄວ້ ງັບບໍ່ຢູ່ ມາລົມພັດມັນໂທງຕິ ມັນໝຸ່ນເຂົ້າ. ຊ່ຳນີ້ແຫຼະ ຊ່ຳລຸງພອນມານັ່ງກິນເຂົ້ານີ້ແຫຼະ ກິນເຂົ້າແລ້ວກໍລົງໄປ ງົວແຊງ ໝົດເລີຍ ຫາທາງເຂົ້າ ແຕ່ລຸງພອນກໍບໍ່ໄດ້ໜີໄປໃສໃດ ຂຶ້ນມາກິນເຂົ້າ. ໃຜເຫັນຫົວໜ້າຍັງຫົວມັນນະ ໝົດໂລດ. ງົວໂຕມັນໄປຍົດນະ ເປີດປະຕູຍັງເປັນ ເອົາຄໍມັນຊຸຍໆໆໄປໂລດ. ນີ້ຈັ່ງມັນບໍ່ກິນເຂົ້າໂພດ ມັນກິນເຂົ້າໂພດ ໂອ້ຍ ຊ່ຳຊິໝົດ ຈຳເອົາ ໝາກພິກງາມໆ ພິກຂຶ້ນທີລະໝາກພິກ ຈຳຂີ້ດິນທັບແລ້ວ ຈຳເງົາກໍໄດ້ ຮອດຂີ້ດິນດຽວນີ້ ຂຶ້ນມາກໍບໍ່ງາມແລ້ວບັດນີ້ ງາມ ງົວຕາຍພຸ້ນ ຈະພຸ້ນມັນ ກຳລັງແຕກແໜງແຕກໜໍ່ ເພິ່ນເຮັດ ໂອ້ຍ ແລ້ວເຜັດຕອນບັດນີ້ ຂ້ອຍກິນບໍ່ໝົດຊ້ຳນີ້ ໜ່ວຍໜຶ່ງ ກໍຕັດເຄິ່ງ ສາມເທື່ອຕັດ ອ້າຍ ລູກໂດດ ໂດດ ລູກໂດດ ໂດດອີ ແຕ່ພໍ່ນ້ອງບິກຈັ່ງວ່າລູກໂດດ. ກໍຈະຕອນນ້ຳເບິດ ກິນຜັກ ຂຽດນ້ອຍກໍເປື່ອຍເບິດ ຢ້ານແຕ່ບໍ່ເປື່ອຍ. ໂອ້ຍ ນ້ຳຕາໄຫຼເລີຍ ເຜັດ. ແຕ່ວ່າຂົມລຳໆ ຄັກຂະໜາດ ເຫັນແນວນີ້ນະ ຄືຮອດປາບ້ຽວແຕ່ກີ້ນະເຮີ້ຍ ໄປລ້ຽງງົວກັບລາວຫັ້ນເດ້ ລາວຈະເອົາເຄື່ອງຫຍັງປາແດກໄປງົວໄປແລ້ວ ແລ້ວກໍໄປຫາຂຽດບາດນີ້ ຫາຄົນໃນເຮືອນເດ້ ໄປລ້ຽງງົວເດ້ ຄືເຈົ້າຂອງເຂົ້າອຳນາດ ຄືບາງອັນໃນໃກ້ນ້ອງນະເນາະ ມີຄືບໃຫຍ່ໄປ ມັນອັນເປັນແປນຈັກໄປ. ໂອ້ ຄືຂຽດໂມ້ຫຼາຍ ຂຽດຫຼາຍ. ລາວກໍພາກິນໝົດທຸກສິ່ງທຸກຢ່າງ ຂຽດນ້ອຍໆນະ ຂາຍາວໂຕຂຽວໆ ລາວຮ້ອງຂຽດຈິກເດ້ເຮີ້ຍ ມັນອອກຄິວໆຈັກໜ້ອຍ ງ່າຍເອົານະຄອນໄມ້ນະພີ່ນ້ອງ. ໂອ້ຍ ມາກໍມັກ ລາວມາແກງມາອ່ອມແນວນີ້ແຫຼະນີ້ ອ່ອມໃສ່ກະປູໃສ່ອີ່ຫຍັງແນວນີ້ແຫຼະ. ແຊບ. ໄປລ້ຽງງົວໄດ້ກິນເຂົ້າປ່າພີ່ນ້ອງ ແຊບນະ. ລົດຜູ້ໃດວະ? ນ້ອງອັນທີ່ຂ້ອຍໄປຫັ້ນແຫຼະ ນ້ອງໄວລຸ້ນ ນ້ອງໄວລຸ້ນເລີຍ ພາກັນໄປກິນຢູ່ຫັ້ນແຫຼະ ຕິດຍຶ້ງງົວແຫຼະ ງົວກິນນ້ຳພັກຜ່ອນກໍມັດໄວ້. ເປັນໄງ ເຜັດ? ເຜັດ ກິນເອງ ກິນເອງ. ເຜັດ ພິກຂາວໆ ມັນຄືເຜັດຫວາ? ມັນພໍກິນໝາກດຽວກໍບໍ່ໝົດເນາະ. ວ່າງຫັ້ນໝົກຂຽດນ້ອຍ ມື້ນີ້ອ່ອມຂຽດນ້ອຍ ແຊບໄປຄົນລະແບບພີ່ນ້ອງເອີຍ. ຈະໄປຖິ້ມມັນໄດ້ເຫີ. ຍັງຢູ່ເຄິ່ງໝໍ້ນະ ອາຫານເຊົ້າມື້ອື່ນ. ເຮັດຄະຄຳແຮງຄະຄະ. ລວມຫຼາຍປານນັ້ນກໍບໍ່ແບ່ງໃຫ້ແມ່ເຖົ້ານ້ອຍແດ່ເນາະ. ຄຳບໍ? ຄຳ ອ່ອມເຮົາກໍແລ້ວ ເຂົ້າໄປອາບນ້ຳ. ລາວກິນແລ້ວ ລາວຂຶ້ນເຮືອນແລ້ວບາດນີ້. ລາວກິນແຕ່ເວັນຄືວ່າແຫຼະ ມື້ອື່ນຈັ່ງຕັກໃຫ້ລາວ ຄັນມັນໄດ້. ຂຽດຄະຄຳ ຂຽດມະນາວເນາະ. ໂອ້ຍ ຍາມນີ້ ບໍ່ເຫັນໃຜເກັບມາຂາຍຂຽດມະນາວເນາະ ແຕ່ເກົ່າຄື ກິນບໍ່ເປັນ. ອຳລາພາຈາກແລ້ວຈ້າພີ່ນ້ອງ ເກັບພາບບັນຍາກາດກິນເຂົ້າແລງ ເດີຈ້າ. ໄປແລ້ວຈ້າ. ສະບາຍດີພີ່ນ້ອງ.